रवीन्द्र एजुकेशन तरफ समस्त को हार्दिक अभिनंदन। आज आम समेटिव 2 क्वेश्चन क्लास 6 रो सैंपल सेट गोटे पकेबा मैथ रो। रवीन्द्र एजुकेशन तरफ अपन समस्त हार्दिक अभिनंदन और स्वागत। आशा करुच्ची समस्ते सब्सक्राइब करेंगे आउ शेयर करेंगे लाइक करेंगे। क्वेश्चन देखो प्रथम क्वेश्चन होची 7 खंड बहिर मोर दाम 316 टका अन्य 3 खंड बहिर हाराहारी दाम 68 टका हेले 10 खंड बहिर हाराहारी दाम केते? ये क्वेश्चन टी अछि कले 5 नंबर पाइले उत्तर कौन लिखा 7 खंड बहिर मोर दाम केते 316 टका 7 खंड बहिर हाराहारी करिया पड़िबो मोट दाम मैंने 316 टका अन्य 3 खंड बहिर हाराहारी दाम अन्य 3 खंड बहिर हाराहारी दाम केते अछि 68 टका। ताले अतएव से जो अन्य 3 खंड बहिर मोट दाम केते 3 खंड बहिर मोट दाम हाराहारी दाम जो 68 मोट दाम केते हो 68 केते खंड बहि गुणा 3 3 8 24 4 होला 2 318 2 20 204 टका तो आरंभ लिखो का ये 4 टका ताले मोट बहि संख्या केते मोट बहि संख्या प्रथम होला 7 खंड ता पछता 3 खंड 10 खंड मोट दाम केते होला मोट दाम होती 316 टका प्लस 204 टका समान 300 200 520 टका ताले अतएव 10 खंड बहिर मोट दाम केते 10 खंड बहिर मोट दाम केते आसला 520 टका ताले 10 खंड बहिर हाराहारी दाम 10 खंड हाराहारी दाम ताले हाराहारी का एवरेज गणित होची कौन हम मोट दाम बाई बहि संख्या 520 तो डिवाइड बाई 10 10 रहले 10 हम 10 के 10 52 10 ताले केते टका होला 52 टका तो पचातला अतएव बहिर हाराहारी मोट बहिर 10 खंड बहिर हाराहारी दाम हाराहारी दाम 52 टका ओके आंसर एतिकी करले 5 नंबर पाइबे कौन सी स्टेप छाड़िबे नहीं पिला माने ओ पितामाता मान को अनुरोध पिला मान को गणित देखांती गणित रे जेन सर्वाधिक नंबर पिलांगर रहो पिला नंबर 1 क्वेश्चन नंबर 2 को जिबा नेक्स्ट क्वेश्चन आसीबो देखिए केते खंड हे पर वीडियो केडे बड़ लंबा हे परियो दीटा पार्ट रे पकेबा जल्दी परिया नेक्स्ट क्वेश्चन है कि नंबर 2 a is equal to 4 बीजो गणित पड़ी b is equal to 3 c is equal to 5
ହେଲେ 2a plus 3b plus 4 6c 2a plus 3b plus 6c ର ମାନ ସ୍ଥିର କର। ଉତ୍ତର ପ୍ରଶ୍ନ ଲେଖିବା ଦରକାର ନାହିଁ। ଉତ୍ତର ହେଉଛି a equal କେତେ 4, b equal to 3, c equal to 5 ହେଲେ କାହାର ମାନ ବାହାରିବ? ଅତ ଲେଖିଦେବା 2a plus 3b plus 6c equal to 2 into a এবং লিখে 4 plus 3 into b এর মূল্য হচ্ছে 3 plus 6 into c এর মূল্য 5 equal to 2 চৌকু 8 3 କୁ 3 মূল্য 9 plus 6 5 30 2 ଚৌକୁ plus 3 3 କି plus 7 17 17 30 17 7 1 3 3 4 ଅତଏବ 2a plus 3b plus 6c ର ମାନ 47 ଅଟେ। এটা আসলে কেতে নম্বর পাইবে? কোশ্চিনটি হচ্ছে 4 নম্বর। এটা করলে 4 নম্বর পাইবে। নেক্সট কোশ্চিন কি ଯିବା नंबर 3 गोटे आयताकृति विशिष्ट पार्कर गोटे आयताकृति विशिष्ट पार्कर दैर्घ्य 50 मीटर और प्रस्थ 35 मीटर। सैंपल क्वेश्चन यही टाइप में पढ़ो परीक्षा जड़े लोक जड़े खेलाड़ी लोक नुहे खेलाड़ी जड़े खेलाड़ी यही पार्कर चारि पाखरे 10 थर दौड़िले 3 थर 10 थर दौड़िले से मोट केते बाटे जीव से मोट केते बाट जीव एटा प्रश्न। जेटा प्रश्न होला उत्तर करबा उत्तरटा तय करबा एठी लिखि दे एटा उत्तर देखिए गोटे आयताकार विशिष्ट पार्क चित्र करिया पड़िबो ए बी सी डी आ चित्र विपद भाग समान এটা দৈর্ঘ্য দৈর্ঘ্য সমান প্রস্থ প্রস্থ সমান তাহলে এবিসিডি এক আয়তচিত্র তার পার্ক এবিসিডি এক आयत आयताकृति आयताकृति पार्क यार दैर्घ्य दैर्घ्य तो 50 मीटर दैर्घ्य कैसे एबी समान बीसी 50 मीटर वो प्रस्थ प्रस्थ कैसे एबी समान सीडी एबी समान सीडी 35 मीटर এটা হলো 50 এটা হলো 25 তাহলে আর পরিসীমা অতএব यार পরিসীমা পরিসীমা মানে 4 বট পরিসীমা সূত্র কোন দুই ব্র্যাকেটে দৈর্ঘ্য বৃত্ত প্রস্থ 2 গুণন দৈর্ঘ্য বৃত্ত প্রস্থ তাহলে 2 গুণন দৈর্ঘ্য কেতে
50 ମିଟର 935 ମିଟର ସମାନ 2 ଗୁଣନ 50 35 କେତେ 85 ମିଟର 85 ଦୂର ଉଠିଲେ 170 ମିଟର। ଏହା ଚାରିପଟ 170 ମିଟର। ଜଣେ ଖେଳାଳି ଥରେ ଘୁରି ଆସିଲେ କେତେ ବାଟ ଯିବ? ଜଣେ ଖେଳାଳି ଏହାର ଚାରିପଟେ ଥରେ ଘୁରି ଆସିଲେ ଘୁରି ଆସିଲେ 170 ମିଟର ବାଟ ଯିବ। ତାର ପରିଶ୍ରମ ଯେତିକି 170 ବାଟ ଯିବ। 170 ମିଟର ବାଟ ଯାଏ ବାଟ ଯିବ। ସେ କେତେ ଥର ଘୁରିବା କଥା କହିଛି? କେତେ ଥର ଦୌଡ଼ିଲେ? ଥରେ ଘୁରି ଆସିଲେ ନୁହଁ ଦୌଡ଼ି ଆସିଲେ। ଦେଖିବା ଦୌଡ଼ି କଥା ଦୌଡ଼ିବା କଥା ଦୌଡ଼ି ଖେଳାଳି ଦୌଡ଼ନ୍ତି। ତାହେଲେ 10 ଥର ଦୌଡ଼ିଲେ କେତେ ଯିବ? 10 ଗୁଣ ଯିବ 170 ମିଟର ଗୁଣ 10 ମାନେ 1700 ମିଟର। 1700 ମିଟର ହେଲେ 1700 1000 ହେଲେ 1 କିଲୋମିଟର 700 ମିଟର ବାଟ ଅତ୍ୟବ ଦେଖିବ। ଅତ୍ୟବ ସେହି ଖେଳାଳି ପାର୍କର ଚାରିପଟେ 10 ଥର ଦୌଡ଼ି ମୋଟ 1 କିମି 700 ମିଟର ବାଟ ଯିବ। ଏତେ କେତେ ନମ୍ବର ପାଇବେ? ଏତେ ଅଛି 4 ନମ୍ବର। क्वेश्चन का ଅଛି 4 नंबर। ଏହା କଲେ 4 ନମ୍ବର ପାଇବେ। ଏ ହେଲା 2 ନମ୍ବର क्वेश्चन ଗଲା। 3 ନମ୍ବର क्वेश्चन ମଧ୍ୟ आंसर କର। नेक्स्ट ଯିବା 4 नंबर क्वेश्चन। क्वेश्चन नंबर 4। क्वेश्चन नंबर 4 कौन देखी? प्रोट्रैक्टर द्वारा 90 डिग्री मापर एक कोण अंकन कर यार समद्विकोण रश्मि अंकन कर। प्रोट्रैक्टर द्वारा 90 डिग्री मापर एक कोण अंकन कर यार समद्विकोण रश्मि अंकन कर कंपास द्वारा। पहले अंकन बनला नंबर 4 प्रोट्रैक्टर द्वारा 90 डिग्री मापन एक कोण अंकन करी यार समद्विकोण रश्मि अंकन कर ब्रैकेट देछि कंपास द्वारा। नंबर पाइबे केते? 4 नंबर। देखो प्रोट्रैक्टर द्वारा 90 डिग्री कोण अंकन हम पुणी देला कंपास द्वारा हम दी प्रकार बतेगा। तार मु तुम कहि एत तो बर्तमान आ राउंड कंपास ना मु प्रोसेस टा बते दूची। प्रथमे स्केल डेटा पकई गोटे गार टाणी दबो स्केल ध्यान दे ता ना दे दवा एबी गोटे बिंदु ना दियो ओ प्रोट्रैक्टर टी 0 रु 180 अछि एपटे 0 रु 180 अछि मझी बिंदु एठी रखिबो। प्रोट्रैक्टर टा से 0 रु 180 रेखाटा से मिलेइबो मिलेइ सला परे प्रोट्रैक्टर 90 टा कोट रहला
এই ସିଧାରେ ରହିବ। ଯୋଉ ସିଧାରେ ନ ରହିବ ଏଠୁ ବିନ୍ଦୁ ନବ, ସ୍କେଲ ପକେଇକି ଆକୁ ଟାଣିଦବ, ତା ନାଁ ଦେଇଦବ ଡି। ତାହେଲେ ବିଓଡି କଣ ହେଲା? ବିଓଡି 90 ଡିଗ୍ରୀ, ବିଓଡି କୋଣ ସମାନେ ଏଓଡି କୋଣ, ଦି ପଟେ 90 ଡିଗ୍ରୀ ହେଲା। ଏଇଟା 90 ଡିଗ୍ରୀ ହେଲା, ଏଇଟା ମଧ୍ୟ 90 ଡିଗ୍ରୀ ହେଲା। 90 ଡିଗ୍ରୀ ଅଙ୍କନ କରିସାରିଲା ପରେ ସମଦ୍ବିଖଣ୍ଡ କରିବ କେମିତି? କମ୍ପାସ ଦ୍ୱାରା। କମ୍ପାସ ମାନେ ରାଉଣ୍ଡର, ରାଉଣ୍ଡରଟେ ଆଣିବ, ତାକୁ ପ୍ରଥମେ ପେନସିଲ ବତି କରିକି ରାଉଣ୍ଡର ମୁନ ଆଉ ପେନସିଲ ମୁନ ସମାନ ରଖି ଟାଇଟ୍ କରିବ। ଟାଇଟ୍ କରିସାରିଲା ପରେ ଏଇଠି ରାଉଣ୍ଡର ରଖି, ରାଉଣ୍ଡର ମୁନ ରଖି, ରାଉଣ୍ଡର କିଛି ମିଳେଇବ, ଟିକେ ଭିଡ଼ିବ, ଯେମିତି ପେନସିଲ ଆଉ ରାଉଣ୍ଡର ମୁନ ଅଲଗା ହବ, ଅଳ୍ପ ମିଳେଇବ, ବେଶୀ ନାହିଁ। এইଠି ରାଉଣ୍ଡର ମୁନ ଏଇଠି ରଖି ଏମିତି ଗୋଟେ ଚାପ କାଟିବ, ଗୋଲ ଚାପ, ପେନସିଲରେ ଏମିତି ଗୋଟେ ଚାପ ହେବ। এই ଚାପଟା ହେଇସାରିଲା ପରେ ଚାପଟା ଦେଖିବ ଏଇଠି ପ୍ରୋଟ୍ରାକ୍ଟର ପକେଇ ଦେଖିବ 90 ଡିଗ୍ରୀ ହେଇଥିବ। ତାକୁ ସମଦ୍ବିଖଣ୍ଡ କରିବ, ସମଦ୍ବିଖଣ୍ଡ ରଶ୍ମି ଅଙ୍କନ କରିବ। ତାହେଲେ ରାଉଣ୍ଡରର ପେନସିଲ ଦି ପଟେ ଦିଟା ବିନ୍ଦୁରେ ଛୁଇଁଲା। ଏଠି ରାଉଣ୍ଡର ମୁନ ରଖି ଯେତିକି ଥିଲା ପେନସିଲ ତାକୁ ଟିକେ ରାଉଣ୍ଡରଟା ଟିକେ କମେଇବ, ସେ ପୁରା 90 ଯାଏଁ ଥିବ, 60 ଯାଏଁ ଥିବ, ଟିକେ କମେଇଦବ, 90 ବା ଟିକେ ବଢେଇଦବ, 90 ଏଇ ଗାର ପର୍ଯ୍ୟନ୍ତ ରଖିକି ବଢେଇବ। ବଢେଇକିରି ରାଉଣ୍ଡରରେ ଏମିତି ଗୋଟେ ଚାପ କାଟିବ। ଏଠି ରାଉଣ୍ଡର ମୁନ ରଖି ଗୋଟେ ଚାପ କାଟିବ। ଏଇ ବିନ୍ଦୁକୁ ସ୍କେଲରେ ଯୋଗ କରିବ, ସ୍କେଲ ପକେଇ ଯୋଗ କରିବ, ଠିକରେ ଯୋଗ କରିବ, ରେଖାଟେ ହେବ, ଏହା ନାଁ ଦେଇଦବ ଏକ୍ସ। ତାହେଲେ ବର୍ତ୍ତମାନ 90 ଡିଗ୍ରୀଟା କେତେ ହେଲା? 45 ଡିଗ୍ରୀ ହେଲା। 90 ଡିଗ୍ରୀ ସମଦ୍ବିଖଣ୍ଡ କରିବି, 45 ଡିଗ୍ରୀ କୋଣ ଅଙ୍କନ କରିବାକୁ କହିବି, ସମଦ୍ବିଖଣ୍ଡ କରିବାକୁ ଅଛି। ତାହେଲେ ବିଓଡି 90 ଡିଗ୍ରୀ ହେଲେ ତାକୁ ସମଦ୍ବିଖଣ୍ଡକ ରଶ୍ମି ଅଙ୍କନ କର। ସମଦ୍ବିଖଣ୍ଡକ ରଶ୍ମି କିଏ? ସେ ଓ ଏକ୍ସ, ସମଦ୍ବିଖଣ୍ଡକ ରଶ୍ମି, ସମଦ୍ବିଖଣ୍ଡକ ରଶ୍ମି। ସମଦ୍ବିଖଣ୍ଡ ରଶ୍ମି ହେଲା, ବିଓ ଏକ୍ସ କୋଣ କେତେ ହବ? ବିଓ ଏକ୍ସ କୋଣ ହେଇଯିବ, ବିଓ ଏକ୍ସ ଯାହା ବିଓ ଏକ୍ସ ସେଇଆ, ଦ୍ୱିଖଣ୍ଡ ହେଇଗଲା। ବିଓ ଏକ୍ସ କୋଣ ସମାନେ 90 ର ଅଧା, 90 ଅଧା ସମାନ 90। ପଚାରିଛି ରଶ୍ମି ଅଙ୍କନ କର, ରଶ୍ମିଟା ଅଙ୍କନ ହେଲା ଓ ଏକ୍ସ ରଶ୍ମି, ରଖିଦବ ସମଦ୍ବିଖଣ୍ଡ ରଶ୍ମି ଓ ଏକ୍ସ, ଦେଖିଦବ ଯାହା ପଚାରିଥିବ ସେଇଆ କରିବ। ଏଇଟା ହେଲା ପ୍ରୋଟ୍ରାକ୍ଟର ଦ୍ୱାରା କୋଣ ଅଙ୍କନ, ସମଦ୍ବିଖଣ୍ଡ ହେଲା କୋଉଥିରେ? ରାଉଣ୍ଡର ବା କମ୍ପାସରେ, କମ୍ପାସରେ ସମଦ୍ବିଖଣ୍ଡ। କିନ୍ତୁ ବେଳେବେଳେ କୋଣ ଅଙ୍କନ କରିବ କମ୍ପାସରେ, ସମଦ୍ବିଖଣ୍ଡ କରିବ କମ୍ପାସରେ। ଯଦି ସେଇଟା ଗୋଟିଏ କରିଥାନ୍ତେ କଣ କରିଥାନ୍ତେ? ସେମିତି ଗୋଟେ ରେଖା ଟାଣିଥାନ୍ତ, ତା ନାଁ ଏବି ଦେଇଥାନ୍ତେ, ମଝିରେ ଗୋଟେ ବିନ୍ଦୁ ଦେଇଥାନ୍ତେ ଓ, ରାଉଣ୍ଡରରେ କମ୍ପାସରେ ଗୋଟେ ନିର୍ଦ୍ଦିଷ୍ଟ ମାପ ନେଇ ରାଉଣ୍ଡର ମୁନ ଏଠି ରଖି ଗୋଟେ ଚାପ କାଟିଥାନ୍ତ। ସେଇ ଚାପକୁ ରଖି ଯେତିକି ଅଛି ତାକୁ ହଲା ହଲି କରିବନି, ଏଠି ଗୋଟେ ଚାପ କାଟିବ 60, ଆଉ ଗୋଟେ ଚାପ କାଟିବ 100, 60, 120। ଆମେ କ୍ଲାସରେ ବୁଝେଇଛେ, ଦିଟା ହେଲା 60, 120। ଏଇ ଯୋଉ 60, 120 ଭିତରେ 60 ଅଛି, ଏଇ 60ରେ 30 ତାକୁ ଅଧା କରିଦେଲେ 30 ହେବ। ଆଉ କେମିତି ସମଦ୍ବିଖଣ୍ଡ କରିବା? ରାଉଣ୍ଡର ମୁନ ଏଇଠି ରଖି ଏଇ 60ରୁ ଟିକେ କମେଇ ରାଉଣ୍ଡରକୁ ରଖିକି ଚାପ କାଟିବା, ଏଇଠି ରଖିକିରି ଚାପଟି କାଟିବା, ଏଠି ରଖି ମଧ୍ୟ ଚାପ କାଟିବା, ଏଇ ବିନ୍ଦୁ ସ୍କେଲରେ ଯୋଡ଼ିଦେବା। 90 ଡିଗ୍ରୀ ହେଲା। 90 ଡିଗ୍ରୀ ହେଲା ପରେ ଆକୁ ସମଦ୍ବିଖଣ୍ଡ କେମିତି କରିବ? ସେଇ ରାଉଣ୍ଡର ମୁନ ଏଠି ରଖି ଏହାର ପୁରା 90 ଡିଗ୍ରୀରୁ ଟିକେ କମ୍ ନବ, କମେଇଦବ ଟିକେ ନାକୁ, ଯାହା ରାଉଣ୍ଡର ଅଛି ଆଗକୁ ଟିକେ ବଢେଇ ଦେଲେ ହବ, 60 ଡିଗ୍ରୀ ଅଛି ତାକୁ ଟିକେ ବଢେଇ ଦବ, ବଢେଇ ନେଇକି ଏଠି ଗୋଟେ ରହିବ, ଏଇ ରାଉଣ୍ଡର ମୁନ ରଖି ଚାପ କାଟିବ, ଏଠି ରାଉଣ୍ଡର ମୁନ ରଖି ଚାପ କାଟିବ, ଏଇ ବିନ୍ଦୁ ଯୋଗ କରିବ ସ୍କେଲରେ। ତାହେଲେ ନାଁ ଦେଇଦବ ଏକ୍ସ। ଓ ଏକ୍ସରେ ରଶ୍ମି, ଏଟା ରଶ୍ମିଟା ନା, ଗୋଟେ ପାର୍ଶ୍ୱ ଅଛି, ଆଉ ଏଇଟା ତ ଜଏଣ୍ଟ ଅଛି, ଆଉ କଣ ଏଟା ମୂଳ ବିନ୍ଦୁ, ଏଟା ରଶ୍ମି ଯାଉଛି, କେତେ ବାଟ ଲମ୍ବେଇବ ତା ଠିକ ନାହିଁ ରଶ୍ମି। ରଶ୍ମି ହେଲେ ଓ ଏକ୍ସ ରଶ୍ମି ହେଉଛି ବିଓଡି କୋଣର ସମଦ୍ବିଖଣ୍ଡ। ସମଦ୍ବିଖଣ୍ଡ ବିଓ ଏକ୍ସ କୋଣ କେତେ ହବ? ବିଓ ଏକ୍ସ କୋଣ ଭଲ କି ନାଁ ଦେବା, ଇକ୍ୱାଲ ଟୁ ଡିଓ ଏକ୍ସ, 90 ର ଅଧା ହେଇଗଲା, 90 ଡିଗ୍ରୀ ବାଇ 2 କେତେ? 45 ଡିଗ୍ରୀ। ଡାଇରେକ୍ଟ ଯଦି 45 ଡିଗ୍ରୀ କୋଣ ଅଙ୍କନ କରିବାକୁ କରିଥାନ୍ତେ, କୋଶ୍ଚିନ୍ କେମିତି ପଚାରେ, କୋଶ୍ଚିନ୍ ଯେମିତି ପଚାରିବେ ସେମିତି ଉତ୍ତର କରିବେ। ନେକ୍ସଟକୁ ଯିବା। 4 ନମ୍ବର ଗଲା। 5 ନମ୍ବର ହଉଛି ସଂକ୍ଷିପ୍ତ ପ୍ରଶ୍ନୋତ୍ତର। 2 ନମ୍ବର ଲେଖା ଅଛି 5 ନମ୍ବର ସଂକ୍ଷିପ୍ତ ପ୍ରଶ୍ନୋତ୍ତର। କେତେଟା ଦେଇକି ଦେଖିବା 5 ନମ୍ବରରେ?
प्रति नंबर पे 2 नंबर अच्छी प्रश्न ठीक रे पढ़ी ठीक रे करबा संक्षिप्त प्रश्न उत्तर 5 नंबर संक्षिप्त प्रश्न उत्तर 5 नंबर आई रे देखी 3 ও তো 4 को शतकड़ा प्रकाश कर प्रश्न शतकड़ा प्रकाश कर बोली लिखनी सामान उत्तर डायरेक्ट कर दी 3 ରୁ 4 शतकड़ा प्रकाश कले शतकड़ा कौन 100 100 गुणिबा शतकड़ा तुम तो शतकड़ा केमते देबे 4 के 4 4 गले का तो को 100 25 25 रे केते ला तो 75 शतकड़ा ताले अतेब 3 ରୁ 4 माने 75 शतकड़ा एती कले 2 नंबर डबल आई देखला डबल आई क्वेश्चन देची सानरू बड़ क्रम रे सजाओ सानरू बड़ क्रम रे सजा सज्जित सानरू बड़ क्रम रे क्वेश्चन देची कोन क्वेश्चन टा लिखा क्वेश्चन टा आगे लिखिदवा सानरू बड़ क्रम रे क्वेश्चन टा होची 5 0 -11 14 -20 25 आम संख्या रेखा जाचे ताले उत्तर कौन लिखा सानरू बड़ क्रम रे सजागला सानरू बड़ क्रम रे सजागला सजा केमि सजिबा एटा तो प्रश्नटा सान संख्या रेखा रे जानितो जे संख्या रेखा मझी रे होची 0 डाहन को प्लस बाम को माइनस जेते डाहन को दिबो सेते प्लस पाइबो जेते बाम को आछो सेते माइनस पाइबो तमे बाम पटे सब सान संख्या जेते आगु दिबो तो बड़ संख्या पाइबो ताले सानरू बड़ माने सबटे सान होची माइनस संख्या माइनस रो पूरा सान की छै तो माइनस 11 अछि माइनस 20 अछि पूरा सान तापर माइनस 4 ताले कोन लिखला सानरू बड़ हले -20 तापर असला -11 तापर -4 माइनस सरी गला माइनस सान संख्याटा बड़ तो सान आडे रहिले बड़ आडे को आसले तापर आसो 0 0 प्लस नहीं कि माइनस नहीं तापर प्लस संख्या रे बड़ की छै 5 अछि 5 तापर बड़ तापर की बड़ 14 तापर की बड़ 25 गणी दवा 1 2 3 4 5 6 7 7 जगह अछि तो 1 2 3 4 5 6 7 ठीक अछि सानरू बड़ क्रम सजी हेगा ये ହେଲା 5 नंबर नेक्स्ट क्वेश्चन होची थारा एटा कोडे गला थारा एटा होची सिलिंडर और आयतघन दुईट लेखा उदाहरण दियो थारा क्वेश्चन टा कोन सिलिंडर और आयतघन रो दुईट लेखा उदाहरण 5 नंबर थारा नंबर 5 थारा सिलिंडर रो वो आयतघन रो दुईट लेखा उदाहरण सिलिंडर ओ आयतघन दुईट लेखा उदाहरण उदाहरण वाले क्लास में निश्चित जानते हो सिलिंडर सिलिंडर रो दुईट उदाहरण उत्तर एटा सिलिंडर रो दुईटी उदाहरण कौन ना कहलो फुकानो सिलिंडर गैस टांकी
ପାଣି ପାଇପ୍ ଦୁଇଟା କରିଦେବା, ଆମେ ଗୋଟେ ଏକ୍ସଟ୍ରା କରିଦେବା। ଆୟତଘନର ଦୁଇଟି ଉଦାହରଣ, ଆୟତଘନର ଦୁଇଟି ଉଦାହରଣ। ଆୟତଘନର ପଦାର୍ଥ ଇଟା, ଘର ଆୟତକାର, କବାଟ ଡଷ୍ଟର, ଦୁଇଟା ଲେଖିବାକୁ ପଡୁଛି, ଏତେଟା ଲେଖିଦେବା। ଏଥିରେ ନମ୍ବର ପାଇବେ 2 ନମ୍ବର ଲେଖା ଅଛି। ଥାର୍ଡ ଆଇଭି କଣ ଦେଇଛି କୋଶ୍ଚିନ୍ ଦେଖିବା। ଆଇଭି ଦେଇଛି 25 a square s4 y3 କୁ ମୌଳିକ ଉତ୍ପାଦକ ମାନଙ୍କର ଗୁଣଫଳ ରୂପେ ପ୍ରକାଶ। ମୌଳିକ ଉତ୍ପାଦକ ମାନଙ୍କର ଗୁଣଫଳ ରୂପେ ପ୍ରକାଶ। তাহলে অতএব 25 a square s4 y3 25টা হচ্ছে দৈর্ঘ্য সংখ্যা, মৌলিক সংখ্যা করে দেবো 5 × 5 সংখ্যা আসিলা মৌলিক। a স্কয়ার হচ্ছে a × a, x4 x 4 থর, y3 y 3 থর। ভি কোশ্চিন ଅଛି ଗୋଟେ ଆୟତକ୍ଷେତ୍ର ଦୈର୍ଘ୍ୟ 800 ମିଟର ପ୍ରସ୍ଥ 6 ମିଟର, ଏହାର କ୍ଷେତ୍ରଫଳ କେତେ? ଗୋଟିଏ ଆୟତକ୍ଷେତ୍ରର ଦୈର୍ଘ୍ୟ କେତେ? ଦୈର୍ଘ୍ୟ 8 ସେମି ଓ ପ୍ରସ୍ଥ 6 ସେମି ହେଲେ ଏହାର କ୍ଷେତ୍ରଫଳ ଅତଏବ ଆୟତକ୍ଷେତ୍ର କ୍ଷେତ୍ରଫଳ କଣ? ସେ ତ ସଟାଇ କୋଶ୍ଚିନ୍ ପଡିଛି, ଚିତ୍ର କଲେ ଚଳିବ ନହେଲେ ନାହିଁ। ଯଦି ଚିତ୍ର ପାର୍ଥକ୍ୟ କରିଦିଅ, এটা ଆୟତକାର ଚିତ୍ର, ଦୈର୍ଘ୍ୟ ହେଲା 8 ସେମି, ପ୍ରସ୍ଥ 6 ସେମି। ନାଁ ଦେଇଦେବା ABCD। ନାଁ ଦେଲା ବେଳେ କ୍ରମ ଅନୁସାରେ ନାଁ ଦେବେ, ଏ ପାଖକୁ B, B ପାଖକୁ C, C ପାଖକୁ। ତାର ଦୈର୍ଘ୍ୟ ଆୟତକ୍ଷେତ୍ର କ୍ଷେତ୍ରଫଳ ସୂତ୍ର କଣ? ଦୈର୍ଘ୍ୟ ଗୁଣନ ପ୍ରସ୍ଥ ସମାନେ 8 ସେମି ଗୁଣନ 6 ସେମି। 800 को 48 सेमी की सेमी गुणिले वर्ग सेमी, हम क्षेत्रफल एकक वर्ग एकक आंसर 2 नंबर पाइए। तापर नेक्स्ट क्वेश्चन देछि VI केवल स्केल और कंपास व्यवहार करी 4.2 मापर एक रेखाखंड अंकन कर। स्केल और कंपास व्यवहार करी, स्केल और कंपास राउंडर, केवल स्केल और कंपास व्यवहार करी 4.2 सेमी मापर एक रेखाखंड अंकन कर। स्केल पकई गोटे रेखा मन इच्छा टाण, गोटे बिंदु दियो, तार ना हूँ ए। कंपास बाहर कर, कंपास धार में 4.2 माप नब स्केल रे। कंपास स्केल टी ये पकईब, राउंडर रखिब, 4.2 जो हम राउंडर को भिड़, पेनसिल मन को भिड़, 4.2 है जो से काटिद, एमती राउंडर मन रहा 4.2, यहाँ 4.2 कंपास लिख, कंपास व्यवहार कर 4.2 एपटू मापिले भी सही हम, स्केल में मापिब 4.2 सेमी है, लिख AB 4.2 कंपास स्केल व्यवहार करके हम। नेक्स्ट क्वेश्चन देछि तथ्य केते प्रकार और कौन कौन, এটা एडिशनल क्वेश्चन देछि तथ्य केते प्रकार और कौन कौन। खाद्य शून्य स्थान पूर्ण 6 नंबर आसीला, 1 नंबर या क्वेश्चन 3टा देछि। 6 नंबर क्या क्वेश्चन
ବେଳେବେଳେ ଅର୍ ବି ଦେଇଥିବ, 5-7ଟା ଦେଇଥିବ, ତା ଦେହରୁ ବାଛିକି କରିବ। 6 କ୍ୱେଶ୍ଚିନ୍ ଦେଇଛି ଶୂନ୍ୟସ୍ଥାନ ପୂରଣ। ନମ୍ବର 6 ଶୂନ୍ୟସ୍ଥାନ ପୂରଣ। ଏଠି ଲେଖିବ ଶୂନ୍ୟସ୍ଥାନ ପୂରଣ ବୋଲି। 6 ନମ୍ବର ଆଇ ଦେଇଛି। ଆଇ କ'ଣ ଦେଇଛି? -1394 ମୋଡ। ମାଇନସ୍ ସଂଖ୍ୟାର ମୋଡ କେତେ ଆସିବ? ପ୍ଲସ୍ ହେଇଯିବ 1394 ଆନ୍ସର। ତାପରେ ଡବଲ ଆଇ ଦେଇଛି କୌଣସି ଚତୁର୍ଭୁଜର ଏକ ଯୋଡ଼ା ବିପଦ ଭାଗ ସମାନ୍ତରାଳ ହେଲେ ଚିତ୍ରଟି କେତେ? କ'ଣ ଲେଖିବା? କୌଣସି ଚତୁର୍ଭୁଜର ଏକ ଯୋଡ଼ା ବିପଦ ଭାଗ ବାହୁ ସମାନ୍ତର ହେଲେ ଚିତ୍ରଟି ଡ୍ୟାସ୍। ଦେଖ ଦିଟା ବାହୁ ସମାନ୍ତର, এই ଦିଟା ଏକ ଯୋଡ଼ା ବିପଦ ବାହୁ ସମାନ୍ତର, ଇଏ ସମାନ୍ତର ହେଇପାରେ ନ ହେଇପାରେ। ତାହେଲେ ଏଟା କୋଉଠି କ'ଣ ଟ୍ରାପିଜିୟମ, ଡ୍ୟାସ୍ ଟ୍ରାପିଜିୟମ। ଶୂନ୍ୟସ୍ଥାନ ପୂରଣ ଟ୍ରାପିଜିୟମ। ନେକ୍ସଟ କ୍ୱେଶ୍ଚିନ୍ ଅଛି ଥାର୍ଡ। 3ଟା କ୍ୱେଶ୍ଚିନ୍ ଦେଇଛି 6 ନମ୍ବର। A into B into C is equal to gas। A କେତେ ଥର ଗୁଣା? 3 ଥର। A ର ଘାତ 3, B କେତେ ଥର ଗୁଣା? 2 ଥର। B ର ଘାତ 2, B ସ୍କୋୟାର C। ତାହେଲେ A क्यू B ସ୍କୋୟାର C आंसर। তাহলে এই 3 নম্বর গলে এটা 1 নম্বর, এটা 1 নম্বর, এটা 1 নম্বর। नंबर 7 रे अछि नंबर 7 को जीवा कोन देखि निम्न प्रश्न गुड़िक दिया संभाव्य उत्तर मध्य ठीक उत्तर बाछि लेख। संभाव्य उत्तर देखिए नंबर 7 आई कौन देखिए वृत्तर केंद्र बिंदु गामी जाकु वृत्तर कौन कहती लिखिबो वृत्तर केंद्र बिंदु गामी जाकु वृत्तर डैश कहती। ऑप्शन देची नहीं ऑप्शन देनी हाँ देची ए रे व्यास बी रे व्यासार्ध व्यास ए व्यासार्ध चाप डी रे परिधि गोटे वृत्त এটা কেন্দ্র বিন্দু বলে দিয়া যদি দিয়া দিব কেন্দ্র বিন্দু এটা কোন ব্যাস লিখি দেব এই ব্যাস डबल आई एक टेट्राहेड्रन शीर्ष संख्या केते टेट्राहेड्रन एक टेट्राहेड्रन शीर्ष संख्या टेट्राहेड्रन 1 2 3 शीर्ष केते अछि टेट्राहेड्रन रो शीर्ष संख्या केते। थर्ड आई क्वेश्चन ए बी सी डी एक समानुपाती रे थांती तेबे डैश उक्तिटी सत्य। ए बी सी डी एक समानुपाती अनुपात मान पता कि ए बी सी डी एक समानुपाती रे थांती। क्वेश्चन गोटा लिखि दिया आगे ताले कोटा ठीक समानुपाती रहले कोन हबो दुईटा अनुपात समानुपाती माने ए अनुपात बी
ইকুয়াল টু সি অনুপাত ডি, তার মানে এ বাই বি ইকুয়াল টু সি বাই ডি। উত্তর দিচ্ছি এ বাই বি ইকুয়াল টু সি বাই ডি। আକୁ বজ্রমূল কলে বিসি ইকুয়াল টু এডি ମଧ୍ୟ হব। ଏ কোন কোন গুণ দেবে, বিসি ইকুয়াল টু এডি। কোন ଦେଇଛି তথ্য, এ বাই বি ইকুয়াল টু বি বাই সি না, এসি ইকুয়াল টু বিডি না, এডি ইকুয়াল টু বিসি, এডি ইকুয়াল টু বিসি। ଏଇଟା ସି, ସିଟା ଠିକ ହେବ। এটা টেট্রাহেড্রন কোন দেଲା, তাহলে ଏକ ନମ୍ବର ହେଲା ବ୍ୟାସ, ଏକ ଟେଟ୍ରାହେଡ୍ରନ ଶୀର୍ଷ ସଂଖ୍ୟା କେତେଟା 4 ହେଲା। ଥାର୍ଡ ଆଇଭି, ଆଇଭି কোন ଦେଇଛି, କ୍ରମଟି ଠିକ, କୋଶ୍ଚିନଟା ଠିକରେ ଜଣା ପଡୁନି, ଠିକ କ୍ରମଟି ଲେଖ, ଠିକ କ୍ରମଟି ଲେଖ, କୋଉଟା ଠିକ? ହଁ ଦେଖିବା ଟିକେ ନାକୁ, -9 ଗ୍ରେଟର ଦ୍ୟାନ୍ 5, বি রে ଦେଇଛି -7 less than -8, ই রে ଦେଇଛି -0 less than 0, ডি রে ଦେଇଛି -1 greater than 1। তো কোটা ঠিক? দেখো মাইনাস, এটা হচ্ছে বড় চিহ্ন গ্রেটার দ্যান, তো প্রথম সংখ্যাটা বড় হলে এটা চিহ্ন দেওয়া হবে, এটা ভুল হচ্ছে। -7 -8, এটা এপটু বড় চিহ্ন দিଆଯାଇଛି, ତେଣୁ এটা ভুল। କେଉଁ କ୍ରମଟି ଠିକ? -1 + 1, -1 greater than +1, -1 ତ ଭୁଲ, -0 less than 0 ଭୁଲ, 0 ର ପ୍ଲସ୍ ମାଇନସ୍ ନାହିଁ, -9 greater than +5, -7। ଠିକ କ୍ରମଟି କିଏ? ଏବେ ତ କୌଣସି ଠିକ ନୁହେଁ, କୌଣସି ନୁହେଁ, କୌଣସି ଠିକ ନୁହେଁ। କୌଣସି ଠିକ ନୁହେଁ। -7 -8 ଠାରୁ ବଡ, -8 ସାନ, ଯଦି ଲେଖା ହେଇଥାନ୍ତା -7 greater than -8 ତାହେଲେ ଠିକ ହେଇଥାନ୍ତା। 0, এটা দুইটা সমান, এটা তো সান, এটা বড়, তাহলে -9 less than 5 ହେଇଥାନ୍ତା। এটা -1 less than 1, ମାନେ -1 ଟା ସାନ, greater than ଦେଇଥିବ। ଇଏ ହେଲା 7 ନମ୍ବର କୋଶ୍ଚିନ୍ ଗଲା। ନେକ୍ସଟ ଆସିବ 8 ନମ୍ବର ଦେଖିବା। ଗୋଟିଏ ଶବ୍ଦରେ ଉତ୍ତର ଦିଅ। 8 ନମ୍ବର ହେଉଛି ଗୋଟିଏ ଶବ୍ଦରେ ଉତ୍ତର ଦିଅ। ଉତ୍ତରଟା ଗୋଟିଏ ଶବ୍ଦ ରହିବ, ସର୍ଟ, ଭେରି ସର୍ଟ କ୍ୱେଶ୍ଚିନ୍। କଣ ଦେଖିବା 8 ନମ୍ବର। ନମ୍ବର 8, ଗୋଟିଏ ଶବ୍ଦରେ ଉତ୍ତର ଦିଅ ମାନେ 2 to the power 2iq ରେ ଘାତ କେତେ? ଘାତ କେତେ? ଘାତ 3। 8 ନମ୍ବର ଆଇଗଲା, ଡବଲ ଆଇ। ପ୍ରତ୍ୟେକ କୋଣ 90 ଡିଗ୍ରୀ ଓ ପ୍ରତ୍ୟେକ ବାହୁ ମାନଙ୍କ ଦୈର୍ଘ୍ୟ ସମାନ। ଚତୁର୍ଭୁଜଟି କଣ? ପ୍ରତ୍ୟେକ କୋଣ 90 ଡିଗ୍ରୀ, ପ୍ରତ୍ୟେକ ବାହୁ ସମାନ। ବର୍ଗଚିତ୍ର ପ୍ରତ୍ୟେକ କୋଣ 90 ଡିଗ୍ରୀ, ପ୍ରତ୍ୟେକ ବାହୁ ସମାନ। ବର୍ଗଚିତ୍ର। ଥାର୍ଡ ଆଇ, ସୁଷମ ଷଡ଼ଭୁଜାକାର କ୍ଷେତ୍ରର ପରିସୀମାର ସୂତ୍ର କଣ? ସୁଷମ ଷଡ଼ଭୁଜାକାର କ୍ଷେତ୍ରର ପରିସୀମା, କୋଶ୍ଚିନ୍ ପକେଇ ଦେଇଛି। ସୁଷମ ଷଡ଼ଭୁଜାକାର ପରିସୀମାର ସୂତ୍ର, 6ଟା ବାହୁ ବିଶିଷ୍ଟ କ୍ଷେତ୍ର, ସବୁ ବାହୁ ସମାନ, 6 ଗୁଣନ ବାହୁ, ପଇସା 6 ଗୁଣନ ବାହୁ। ଇଏ ହେଲା 8 ନମ୍ବର। 9 ନମ୍ବର କଣ ଦେଇଛି? ଷଡ଼ଭୁଜାକାର କ୍ଷେତ୍ର କେମିତିକା? ସବୁ ବାହୁ ସମାନ, 1 2 3 4 5 6।
ସବୁ ସମାନ ହେଇଥିବ ଫରକ। ତାହେଲେ 6 ଇଣ୍ଟୁ 12 ପରିସୀମା ପଚାରୁଛୁ ଚାରିପଟ। 9 ନମ୍ବର MN ର ଯୋଗଫଳକୁ Z ର 3 ଗୁଣରୁ କମ। 9 ନମ୍ବର I MA ଓ M ର ଯୋଗଫଳ ବୀଜଗଣିତ ରାଶିରେ ପ୍ରକାଶ କର। ଯୋଗଫଳରୁ Z ର 3 ଗୁଣ କମ। Z ର 3 ଗୁଣ କମ। MN ର ଯୋଗଫଳ କଣ ହବ? M ପ୍ଲସ୍ N ତାକୁ ବ୍ରାକେଟ ଦେଇଦିଅ। କମ ମାନେ ଫେଡା ହବ। କେତେ ଫେଡା ହବ? Z ର 3 ଗୁଣ। ଠିକ୍ ଅଛି। ଆନ୍ସର ଡବଲ I। 5ଟି କ୍ରମିକ ସଂଖ୍ୟାର ହାରାହାରି 25। 5ଟି କ୍ରମିକ ସଂଖ୍ୟାର ହାରାହାରି ଦେଇଦେଇଛି। ମୋଟ ଦେଇଥିଲେ ହାରାହାରି ବାହାରେ, ହାରାହାରି ଦେଇଛି 25। ତାହେଲେ ମୋଟ 5ଟି କ୍ରମିକ ସଂଖ୍ୟାର ହାରାହାରି 25। ତାହେଲେ ମୋଟ ସଂଖ୍ୟା କେତେ ହବ? ମୋଟ ସଂଖ୍ୟା 5ଟି କ୍ରମିକ ସଂଖ୍ୟାର ହାରାହାରି 25। ତାହେଲେ ପଚାରୁଛି ତୃତୀୟ ସଂଖ୍ୟାଟି କେତେ? ହାରାହାରି 25 ମାନେ ମୋଟ ସଂଖ୍ୟା ହଉଛି 25 ଗୁଣନ 5। 25 ପଞ୍ଚା 125। 125 ଯୋଗଫଳ। 125 ଯୋଗଫଳ 5ଟା ସଂଖ୍ୟା 1 2 3 4 5। 5ଟା ସଂଖ୍ୟାର ଯୋଗଫଳ 125। ତାହେଲେ ମଝି ସଂଖ୍ୟାଟା କେତେ? ମଝି ସଂଖ୍ୟାଟା 25 24 23 26 27 7 13 5 18 4 22 3 25 5 2 2 4 2 6 2 8 10 12। ମଝି ସଂଖ୍ୟାଟା କେତେ? ସେଇ 25। ମଝି ସଂଖ୍ୟାଟି 25। ତୃତୀୟ ସଂଖ୍ୟାଟି ପଚାରୁଛି। ହେଲା ଥାର୍ଡ କ୍ୱେଶ୍ଚିନ୍ଟି ଗଲା। ଯୋଗାତ୍ମକ ଅଭେଦଟି କେତେ? ଆଇଭି। ଯୋଗାତ୍ମକ ଅଭେଦ ମାନେ ଦୁଇଟା ସଂଖ୍ୟା ମିଶିଲେ 0। ଯୋଗାତ୍ମକ ଅଭେଦ 0। ଲୁଡୁ ଗୋଟି କେଉଁ ଘନ ପଦାର୍ଥ? ଆଇଭି। I ଡବଲ I ଥାର୍ଡ ଆଇଟା। ଲୁଡୁ ଗୋଟି କୋଉ ଘନ ପଦାର୍ଥ? ଲୁଡୁ ଗୋଟି ହଉଛି ଲୁଡୁ ଗୋଟି ସମଘନ ପଦାର୍ଥ। କେଉଁ ଘନ ପଦାର୍ଥ ପଚାରୁଛି। ଗୋଟିଏ ତ୍ରିଭୁଜରେ କେତୋଟି ମଧ୍ୟମା ସମ୍ଭବ? ଦେଖ ତ୍ରିଭୁଜ ମଧ୍ୟମା କାହା କୁହନ୍ତି ନା ଭୂମିର ବାହୁର ମଧ୍ୟବିନ୍ଦୁ ଯୋଉ ଗୋଟିଏ ଶୀର୍ଷ ବିନ୍ଦୁ ଯୋଉ ଗୋଟିଏ ରେଖା 1 2 3 ତାହେଲେ ଧୀରେ ହେଲା ଧୀରେ ଗୋଟେ ତ୍ରିଭୁଜର 3ଟି ମଧ୍ୟମା ସମ୍ଭବ। 9 ନମ୍ବର ଭି। ଗୋଟିଏ ତ୍ରିଭୁଜର କେତେଟା ମଧ୍ୟମା? 3ଟି ମଧ୍ୟମା। ନେକ୍ସଟ ହଉଛି ଆୟତ ଘନର ଘନଫଳ ସୂତ୍ର କଣ? ଆୟତ ଘନର ଘନଫଳ। ଆୟତ ଘନର ଘନଫଳ ସୂତ୍ର ପଚାରି ଦେଇଛି। ସମାନେ ଦୈର୍ଘ୍ୟ ଗୁଣନ ପ୍ରସ୍ଥ ଗୁଣନ ଉଚ୍ଚତା। ଯେତିକି ହବ ସେତିକି ଘନ ଏକକ। ଗୋଟିଏ ବର୍ଗଚିତ୍ର ଗୋଟିଏ ବାହୁର ଦୈର୍ଘ୍ୟ 5 ସେମି ହେଲେ ବର୍ଗଚିତ୍ର ପରିସୀମା କେତେ? ଭି ଡବଲ I। 7 କ୍ୱେଶ୍ଚିନ୍। ଗୋଟିଏ
ବୈଦ୍ୟୁତିକର ଗୋଟିଏ ବାହୁର ଦୈର୍ଘ୍ୟ କେତେ ଦେଇଛି 5 ସେମି। ହେଲେ ଏହାର ପରିସୀମା କେତେ? ଏହାର ପରିସୀମା ବର୍ଗକ୍ଷେତ୍ର ପରିସୀମା କଣ? ବର୍ଗକ୍ଷେତ୍ର ପରିସୀମା କଣ? 4 ଗୁଣିତ ବାହୁ 4 ଗୁଣିତ 5 ସେମି ସମାନ 20 ସେମି। नेक्स्ट क्वेश्चन अच्छी बी थर्ड आई 0.25 को शतकड़ा प्रकाश कर। शतकड़ा प्रकाश 0.25 या भग्नांश कर देले केते हो? दशमिक दुईटा करछि 25 तो 100 1 जोड़ चिन्ह शतकड़ा प्रकाश कर 100 गुणिबा शतकड़ा चिन्ह दवा 100 कटेला केते हो? 25 टका। आई एक्स +5 सूचक बिंदु ठारू डाहाण को 3 एकक दूर गले क्यों संख्या पाइब? गैस संख्या पाइबा 50 क्यों संख्या गैस संख्या पाइबा। ताले देखिबा +5 संख्या रेखा जानिछ एटा मन कर 0 +1 +2 +3 एटा +4 +5 +6 +7 +8 +9 এই +5 ठारू +5 सूचक ठारू एटा +5 सूचक ठारू डाहाण को 3 अंक गले 1 2 3 केते पाइले +8 पाइले। त्रिभुजाकार विशिष्ट पिरामिड रो पृष्ठ संख्या केते? त्रिभुजाकार विशिष्ट पिरामिड रो पृष्ठ संख्या पिरामिड এই ধরে त्रिभुजाकार पिरामिड एपटे 1 2 3 4 1 2 3 टा 3टा पार्श्व त्रिभुजाकार 5टा त्रिभुजाकार पिरामिड पूरा त्रिभुजाकार पिरामिड एटा प्रिजिम होला पिरामिड 4टा त्रिभुजाकार पिरामिड रो पृष्ठ संख्या होजी 4 त्रिभुजाकार पिरामिड एटा होजी प्रिजिम पिरामिड चित्र करि हबो जागा नै 4 संख्याटा देखि तो हारा भी पकेछि। ये है 9 नंबर प्रश्न 9 नंबर कला तापर अछि त्रिभुजाकार विशिष्ट पिरामिड रो पृष्ठ संख्या केते? त्रिभुजाकार जो रथ तैयारी करे 1 2 3 तलटा के 4 रथ तो कौन पृष्ठ संख्या 4 रथ देखिए गोटे साइड आ गोटे साइड तलटा बेस त्रिभुज 1 2 3 4 तेणु क्वेश्चन टी सरीगला आमर सैंपल सेट क्वेश्चन पड़ जाइए समस्ते मन ध्यान दे देखिए खातार करेंगे सब्सक्राइब करेंगे शेयर करेंगे लाइक करेंगे सांग साथी बंधु बांधव जिते पिला समस्ते पढ़ी शेयर करेंगे। थैंक यू।